ገበይ ሰኔት ንሕሬ፣ መፋህመት ወዕሬ። እብ ለሀበዩ፣ ላመ ተክሰበዩ። ባውዝ ዲበ ዴነ፣ ዲበ ተሐቴነ። ያው ታገሉኒ፣ ሰምሰረት ሐይሲ። በዐል አቀልብ ባሪ፣ ለበረ አታሊ። ስያሐት ሐዋላት፣ ከሽከሽ ዲበን ማላት። እብ ዐገል ልታሌ፣ ዕሽረት ወሕዋት። ህዳይ ወስመያት፣ ዔማት ለውቀት ወሐያት። ጋዊ ወመጣዕም፣ መቅረሕ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጣዕሚቶ፣ ድቁቅ ወሐኳኪቶ። አሳክርክር፣ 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 አሳክርክር። ነጆቼ፣ እሊ ርኢኪ ሀሽ ስታይል ለገብአ ቻናል ናዬ ክምሰለ ገይሰ ሀለ ገይሰ ምን ገብእ ርኢኪ፣ ተማም ግን ትረአያት ሀሽ ስታይል ቻናል። ተማም። ያኒ ሰኒ ገይሰ ለበህለት ቱ? ሄ፣ መረ ተማም ገይሰ ለልትፌተት ሀላ። ብዙሕ አዳም ለኢልትጸበሮ ሓጃት ሰበት ነመጽእ ዲሌነ፣ መፋጅአት ሰበት እንወዲ ዲሌነ፣ ለአዳም ኩሉ ታብዕ ለእግለ ስለኪ። እሊ ሄኒ ቻናል ሀሽ ስታይል ናይ መፋጅአት ክምሰልቱ አይ ነፈር ልሽድ ዲብ ሀለ። ከፎ በህለትካ ቱ መፋጅአት? መፋጅአት በህለቼ ለበዝሐ ልስወር ለዲቡ ለፖስት ለእንወድዮ ወዲቡ ለእንከርዩ እግሉ እንደ በህለ ኢልሰወር ነጁ። እግል መሰል ቤት ከደ ተዐይር ሸነዕ እንደ ትብል ክልኦት ሰክራን ሳድፉከ ወህሽኮም ወሐረካቶም ለዐጅበከ። ሕበዕ እንደ ቤልከ ሰውሮም ወዲበ ቻናልከ ፖስት ትወድዮም። እሊ ቱ ለመፋጅአት። ከእብ እጃዘቶም እግል ትሰውሮም፣ እሎም ምን ቃኑን በራቱ በስ። ላ፣ ላ፣ አብሽር። አነ ቃኑን ክምሰል ኢልሰአለኒ እንዴ ወዴኮ ቱ ለሰውሮ ወሐርቴን እሊ ምስጢር ናይ ሽቁል ቱ። ሀሹሚ፣ እምበል እጃዘቶም ላተ ኢትሰውርኒ። አብሽር፣ አብሽር፣ እግል ኩሉ በሰር እድሩ ህሌክ። እንተ በስ ኢትሻቀል፣ እዜ ለሸቁልና ንካፍል መስለኒ። ስምዐኒ፣ ሼከ ሱግ ናይ ሚ ወዴኩ ቤከ? አይወ፣ ሼከ ሱግ ደላ ናይ ሐዋድስ አምዕላይ ጋራት ለልአክብ ቱ ሸቅሉ ወቱ ተማም ሸቀ ዲብ ሀለ። ወአርሄኒ ክምሰለ ኢቃዌኩ ሽውየ መስሐቅ ሰበት ቱ፣ ዲብ ለልሐስል ቅሰስ፣ ወያኒ እግል ገሌ አዳም ናትቃፍል እቡ፣ ያኒ ተምሲል በሊ በስ ክምሰል እንሸቅብ። ለዐበ ላኪን ዲለ ሽቁል አካን ለብክ እንቲ ቱ። ላኪን ያ ነጁ፣ ቃኑን ወካኑን ኢቲበሊኒ። ቻናል በለት ተናን ቱ። ሀሹሚ፣ ተናን ናይ እሳት ወቻነል ናይ ዩቲዩብ ከፎ ዲብ ሕድ ሓበርካሁ? ተማም። አወል ተናን ኢልትጸበጥኒ። ወሐርቴኒ መፍገሪ ወመተይ ኢልስእኒ። እሊ ቻናል ናይነ ከማን ክምሰሉ እግል ልግበእ ህለ እግሉ ምን ረዪም እግል ልትረኤ። ኢትፈህሜኒ ሀሹሚ። ደሐን፣ ምስል ወቅት እግል ልፈሀመኪ ቱ፣ እንቲ ትጋርዴ ምነ ዐሲር ደሐን። ተማም። ስምዒኒ ትምኔ። ዐደል ሕዳሌነ ዲብዬ ሰበት ገብአት ቀደምመ አንስ በድር እንዴ መጽአኪ እግል ትስደይኒ። ጠዋለ ሃሽም ከማን ወድ ሕዳሌነ ጋብእ መስል እለ። ሃሽም ህዬ ሕዳለ አንስ ሚ እግል ቲዴ እግል ብር ወዴኪ። ወምን ሚ ዶል ተ ሃሽም እትሊታ ልትሐሰር። ምኒነ ወለዐል ህቱ ሹቁል እበ ህላ ቤለው። ወእተ ሕዳሌነ ብግዕት እግል ሕረድ እግለንቱ እግል እማቼ ልብል ህለ ሰማዕኮ። ደሐንቲ ምን ሃይባና ወድ ሃይባይነ ሀበይነ ወልናቲ ኢኮኒ። አው የምክን ምን አመረ ምናመ ህጅክነ ገሌታይ ገብእ ልድረስ ፈተ። ከእንተ አነ ሙደሌኮ። ህቱ ላኪን እለ እያማት እሊ እት ሰወሮት ሀድየት ወአውድ ወሰመሚ ዲቡ ሰበት ፍሩር እላ። ምን አመረ ላመ ሕዳሌነ እግል ልሰውሩ ትገብእ። ያ ሕዳሌነ አድም እግል ልግበእ እግል ልሰውሩ በር ወዴኪ። ላኪን ሐንቲ ዋልናቲ ኢኮ ምን መጽእ እማቱ መጽአ መርሐባ ቡ። አክለ ሃሽም ደልዮም አለቡ። አነ ላቱ ለምጸቱ ልብዬ በስ ካርያ የለ። ደሐን ቱ ግድም ህቱመ ዋልናቲ ኢኮ ምን መጽአነ ልምጸእ ሕዲግ። እንቲ ህዬ ቀደም አንስ ክማ ለቤለከ አስበሕ እንደ መጽአኪ ስደይኒ ድራሪ። እዛ አነ ግስኮ። እንሻላ። ደሐን አስበሕ ዋዕሊ። ምድር መጽአ። ከላስ ደሐን ዋዕሊ። መርሐባ በደሐን ዋዕሊ። ስምዐኒ ሃሽም፣ ማለ ለገራትና ተለ ፍሬሃ ንሳዕ እላ ስገደ ሸዌታ ኢበጽሔና ያኺ። ያላ ሼክ እሱ፣ በስ ለፍረድ ይሸፍግ። እዘ አብሽር፣ እንተ በስ ክምሰለት ወዴ ለህሌከ ፍንቱይ ጋራት ለለአትሐዝን ወለአፈርሕ ዶል ትርኤ፣ ሰውር እዬ ወላኬን እንዲኢኮን አብሽር ከበስ። አብሽር፣ እሊ ላቱ ሸቁልየት ማመ፣ እሊ ሸቁልየቱ። ማለ እሊ ፈረስ እበ ካሮ ሄኒ። ያኺ ናይለ ፈረስ ሰኒ ገይሰት ከሌት ቤሉ፣ ሰኒ ትትሀደግ ህሌት። በስ ለበዐል አብ ገሌ እንደ ረአያ መሻክል ኢልውደትነ እንዲኮን፣ ሰኒ ጋይሰት ህሌት ቤሉ። አብሽርከ፣ አብሽርከ። እበ እግል ረአየቱ ለፈረስ እንደ ልስሕብ እግል አሰላከ። በስ ረአይከ ለሃ መረ አዳም ልትሃገብ በለ ወረአይ እተ ማጽእ ህላ፣ ሰማዕከ ምን ትፈከር ረአይ ዐጃይብ ትብለክ፣ ዐጃይብ። ያኺ። አይወ። ወገሌ ምነ ረአይ እስከ ሚ ቱ፣ ሚ ቀረአከ? ያ ረብ፣ ለመሐድር ቅሉብነ። መለ ለአራእ ወል ብዙሕ ቱ ለማጽእ ለዐለ። እዘ ገሌ ምኑ እግል ፍቀድ እግልከ። ያኒ ለካሮ ለበሽ ህለ እክል መዋሎ ለዐልከ ወሐቆ ለገረድም ገብአ ምኑ እንተ ትሐምቅ። ያኺ እለ ሽሕነት ለኢኔትረ ወይኒ ያኒ ለበጣሕ ለይ ልስሕበ ለወዴከ ዲብ ያሬት ዴር አስከ ወትከረ። ላ ያኺ ፈረስ ኢኮኒ ዐርበት ከማይ ትስሕበ ቤለው። ወላኪን ምስል እሉ ኩሉ እብለከ። ሼር፣ ላይክ፣ ሼር፣ ላይክ። በስ። መለይ በስ፣ ሰኒ ወደው መለይ። አወል አነ ኖሽ እብለከ፣ ኖሽ እንደ እሰውሩ፣ እንደ እሰውሩ እለ ሐደስ እሊ እግል ሕሰልቱ በስ እዱሌ ዐልኮ ትብል እንተ። ሸዕሊለት ዐርገተኒ። ነፍሼ ቀሪረት ወዴት። ያኺ መስኪናይ ለፈረስ አወል ጾርና አይሱዝ እንደ ካመረ ዲቡ። ከእተ ጋድም ሙጥ ለብል ዐለ። ወለአሸክቶ። ዶል ለተሐት ጌሰ መለይ። ለጾር ህቱ ቀደም አሽከተዩ ግላ ፈረስ መስኪናይ ከበ አብራኩ። ጠዋሊ ጀለፍ ገብአ። ለበዐለ ሄኒ። በደል ሕቃብ ወደ እግሉ ከደን ነወ ከምኑ ብለከ ከምስለ አዳም ልትፈረጆ። ወህቱ በስ ገረድም እንደ ገብአ አከይርየት። ለፈረስ ሐይሶ እግለ በዐሉ ለፈረስ። ለፈረስ ለሐይሶ። አየ። አነ ማሪ ኢኮን ወሸ ከሬ ዐልከ ኢኮኒ። ያከ ለፈረስ ለአተናፋሱ ለወዲቁ ለመታጃሃጁ ለመሰባሩ ስብሓንላህ ወተዓላ ለሸዐለከ ለሸዐለከ ላኪን ለአዳም ላተመለይ። ያከ አላፍ መላይን ረአይ ብለከ መላይን። በስ። አለ ኢላመ ትግባእ እንዲኮ በስ ሕነ ለሐዞትነ ባጽሐትነ ህሌት እስክ እዝል ዳይነ ኖሳ። ገሌታ ሐዛል። ላ፣ ላ፣ አብሽርከ፣ አብሽርከ፣ አብሽርከ። እሱ ለቻናል ናይነ ረኢከ ዶል ለዲብ ግሩሽ ተአቴታ፣ አወል አዳም ወለ ቀደምዬ እንታ መዐሞከት ትብል ምናት። አብሽርከ፣ ኖስ ረኢከ ሼክ እሱ። ለሼር ወለ ላይክ ሐቆ ትርኤ፣ እንደ ለግሩሽ ይበጽሐከ ጸግብ በስ ጸግብ። ሼር፣ ላይክ፣ ሼር፣ ላይክ። ዋው፣ ዋው። ባይ፣ ሃሽም አዜ አተፋግና ነው እንተ። ሃሽም አነ በስ ሰላድዬ ይሀብከኒ ምን ገብእ መለይ። እሊ ስወር ሕብዔ ወለትፈናተ ጋራት እንደ ሰወርኩ ሀይበካቱ ለህሌኮ፣ በስ አነ እሊ እግል እብጠር ምኑቱ እሊ ሸቁል እሊ። ስምዐኒ፣ አነ ለክነ ኢፈትያነ፣ በስ ሰላድዬ እንከ ወሀባተ። አነ ሱረት ሀይበከ እበ እደ ገለብዬ፣ እንተ ማልየት ሀይበኒ እበ እደ ማንከ። በስ አነ እላተ ለለምሩ ኢገት ምን ገብእ፣ መለይ በስ። እተ ዴባይከ በዲር ተቀብለ ላ፣ ላ፣ ለከ። ያ ሼክ ሱግ ያ ክም ብትገብእ ሌከ፣ እንተ ሐቆ ምን እለ ሐቆ በጠርከ፣ ለቻናል መግል ተአክብቱ። ዶል ለግሩሽ ምጽእ ትብላታ እከ እግል በሰጥ ምናተ። አብሽርከ በሼክ ሱግ። ባይ፣ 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 ባይ። አነ ዲብከ እዕትሙድ ሌኮ፣ ወላሂ። ባይ፣ ወሃሽም፣ ወሃሽም፣ ሃሽም፣ በስ እተ ዴባይከ ለቀዳም ተቀብል ርኤከ ሌኮ፣ አነ በስ ከላስ፣ በስ ተዐብኮ። አብሽር፣ አብሽር፣ አብሽር። ሼር ወላይክ፣ ሼር ወላይክ ለመድና፣ ምሶ ፍጅር። በላሽ ተጣሁከ፣ ሼር በላሽ። ወላይክ። አረ ሰኒ ትነብር ነው ጃርዲን ኮፋ ህላ ወእንሻለ ፈርህ ሀላ ጃርዲን። አርሃ ሽቅሉ ብዘሕ ቱ፣ ጃርዲን ሌጠ ኢኮን፣ ምስል ሃሽም ይቡስ ቱብ እምቡት ህሌኮ። አነ ጠወርኮ፣ ደራባት ሀደኩኩ። አርሃ፣ ሚ ቱ ይቡስ ቱብ ልቡል ህዬ? እሊ አዳም ዳርስ ወጥዉር ክእኒ ክምሰሌ ለአምሩ፣ ሽቅል እንተርኒቅ ቱ፣ እብ ህግየ እግል አፍህመከ ተሐዜ ህሌከ። አርሃ፣ አነ ዜማ ፈህምከ ይህሌኮ መለይ። እንተርኒቅ ልቡል ህዬ ሚ ቱ? መለይ፣ እብ እንግሊዚ ቱ፣ እብ ዐረብ ኔት ልቡል፣ ወእብ ትግሬ ቀዋቀሎት ልቡል ቤለ ሃሽም። አዘ ፈህምኮከ፣ አዘ ፈህምኮከ። ኢንተርኔት ተ ለእንተርኒቅ ጋበት ህሌት። አይዋ፣ ዋላ ሽቅል ይቡስ ቱብ ከማን ምስሉ ቱ። እንተ ኢተአምሩ ወአዳም ብዕድ ኢለአምሩ እምበሌ ወእምበል ሃሽም። አነ አዘ ምስል ሃሽም ርኤከ፣ ይቡስ ቱብ እግል እሽቄ ቱ። ሽቅል ናይ ዮምየት ይቡስ ቱብ እግል እሽቄ። ጀለ ጀላልከ። ስምዐኒ መለይ። እለ ኔት ለኩል አዳም ልትነፈዕ በ ሀላ። እበ ተሃገሌከ መብዕድ። ሐሬ ማህየት ክልኤ ዋድከ ሀለ፣ ለማህየትከ ክልኤ ኢተ እንዴ? እለ መለሀይ፣ እለ መስጢር ተ። ምን ለዐል ኩሉ አወል ምስል አዋልድ ገራይም እትአመር ወእትሃጀክ ህሌኮ። ከራኩም አየ ህሌኩም እንቱም? አያ፣ አያ፣ አያ ይህሌኩምኒ። ሕነ ጠወርና። አዜ ምስል ሃሽም ዮምየት ይብስቱብ ግል እሽቄቱ። ባይ ሪሻይ ፋራይ። يا جماعة الخير، يعني፣ አርሀ ጠወረ ዲብነ ማሻአላህ ከፋራይ ቤ። ምን በለ ዕዩን እሊ፣ ሱብሓነላህ። ወምስል ሃሽም ምን ሽቁል ሸቃ ለበለቱ። ወእሊ ይቡስ ወጥሩ ልብሉ ሀለ ሚቱ። አሃ፣ እሊ ዕልውጅ እሊ ርኤካ፣ ዩትዩብ ተለ ይቡስ ቱብ ልብል ሀላ። ሱብሓነላህ። በሊኒ ሰልመ፣ እሊ ለአምዕል እተ ሕዳሌነ ንትሃጀከ ለዐልነ ህጅክ፣ ወለ እሊ ሐለ ለዐልነ ሐልየት፣ ኩሉ ክመ ሀለያ ካርጅ ጌሰ ቤሉ። ሐልተ ሚ ትብል ህሌኪ? ካርጅ ከፎ ገይስ እትለ ቤትኩም ዐልነ ማሚ? ከህየ፣ አንቲ ዲብ ኔት ገብእ ሸር ቤክናሁ? ሚ ቱ ኔት ልቡሉ? ሰሚረ ወለቼ ኩሉ ክመ ለሀለያ ኬን መጽኤና ቴለኒ። ወአነ መረ ተዐጀብ ህሌኮ። ሐልየት ወህጅክ ከፎ ገይስ? እሊ ላተ ሽቅል ጅኑን ቱ በስ። እለ ህግየ በአማን ትቢለ ህሌከ ሐጂ ጁከት? ወምን ምዶል ሐሰት ሆጊ ተአምር። እም አማን እብለክ ህሌኮ። ኩለ ለሕላይና ወለ ሰስዒትና ወለ ስገ ለሃሽም ሐርደዩ ግና ኩሉ ኬን ክባባይ ገብአ ቤሉ። ሐተ ምን ትትሃገ ህሌኪ? እለ ጀሪመት ተግተ አሚረ ልብኪ። እሊ ማንቱ እምበል እጃዘትና ከም ብድዓት ዲብ ዕዳገ ከሬነ ለላ። ሚ ትብል ህሌኪ ሳልማ? አወል ድለይ ክትሃገ፣ አነ እት ዕዳገት ክሬነ ይቤለኪኒ። ሕና እበ ሀይአትና እት ካርጅ ርኤና እብለክ ህሌኮ። ፍህምት ክሌኮ ሐልቶ፣ እለ ላኪን ጀሪመት ተ፣ እምበል ናይነ ምራድ ከፎ ነሹሩ ተ ለህግየ ያነ። ሚ ትብል ህሌኪ ሳልማ? ሚ ትከሩና ወነሽሩና ልቡልዬኒ። ስምዒና ሐልተ። አወል ማሕበራይ ሚድያ ለልትበህል ሀለ። ኩሉ ህጅክን፣ ሰሓቅክን ወደአልክን እንደ ሰወረው ሐቆ ዲቡ ሸቅለው፣ ዲብ ኩሉ ክፋላት ዐለም ባጽሕ። አነ ላኪን እበ ሐስብ ህሌኮ፣ መን ቱ ለሰወሬክን ተ ለህግየ። ተስዊር ላታ እበ ኬልም መባይለ እለ ሳልማ ተ ትሰውረ ዐለት። አነ ላኪን ነጃት ወለቼ፣ ሐተ ዶል ከፎ ሰሚራ ወለቼ ባጽሓ፣ ሳሩ ከፎ ብሜጥዐው ከኬን ባጽሓ እብል ህሌኮ። ሐልቶ አነ ደአል ህሌኮ፣ ሰምዒ ህሌኮ፣ ሰወሮት አነ ሰውር ዐልኮ አማንኪቱ። ላኪን ምን ሞባይሌ ስወር ልግበእ ወቪድዮ ዲብ ነፈር ሕሉፈት ይአናኒ። አነ ሳምሓን እግል ጌስ ሰዓት ሸቅል ተመ ዲብ ቤለ። خلاص، خلاص، አንዋር። እንተ ወሃሽም እት ቃኑን ቂቅ ለብለኩም ቱ፣ ሙጅሪሚን ሴርቀት። ኢሰ ሚ ጀረ እግልከ ለደሐንከ አትሆት ወሪድነ በጣርከ እግልነ ሞ ዴናከ። እሊ ሃሽም እምበል እጃዘት ናይ አዳም ሰወር ናይ አዳም ነሽር ሀላ። ወእንተ ህዬ እደማኑ ጋብእ ህሌከ ቤሉ። አነ እት አምር ሽቁል ረከብኮ ምን ገብእ እደማኑ እገብእ ወደ ገለብ እገብእ። ወሸረፌ ለልትዐደ ሄኒ ለዕንማን እለ አናጥር ወደ ገለብ እነስእ እት አምር ለአምረ። አነ ተረይ ሌኮን ህተርጀግ ንብለከ ሌኮ። እትለ ቻነል ናይ ሃሽም እምበል እጃዘትና ሰወር ናየ ወሰወር ናይ ሰልመ ነሹር ሀላ። እምበልሁመ ሕዳለ ናይ ከረ ሰልመ ናሽር ሀላ። እትሊ ሽቁል ናይ ሃሽም እደ ብከ ምን ገብእ እምበል እደይ እግል እውዴካቱ። ወለ ቻነል ሃሽም ህዬ ትርኤኒ ቱ ምርኤከ ይወዴኩሃ ምን ገብእ። ሪሻይ፣ ያኺ ረቢ ፍረህ ያኺ፣ አወል ሚ ትብል ክም ህሌከ አነ ኩሉ ኩሉ ፍህመከ ህሌኮኒ። ሐሬ ታኒ ምን ስፍር ኢትትሃጌኒ። እምበል እጃዘትኩም ምን ትስወርኩም እግሉ ለልሄደ ዐለይከ አላ ያኺ። አዜ እንደ ፈጠንከ ተሃጌ እት ጀሪመት እንደ ኢትትከሬ። ያኒ መሰለን መምክን እሊ እንስ ዓመተን ያኒ ሰበት እምር እግል ልትአመረ ወገሌ ሰበት ፈትያ ህተ ሰልመ ሃይበተ እግል ኢተሀለ ተአከድ። ዕይንት ይህሌት ምን ገብእ ክነ ኢትወዴ ንብለከ ህሌኮ። እንተ ወሃሽም ህዬ ግደር እርኤኩም ቱ፣ ግደር እርኤኒ ቱ። ሼጣን ዐውዝ ያ ሼጣን ዐውዝ እንተ ሪሻይ። እምሺ ያኺ ሼጣን ዐውዝ፣ ሼጣን ዐውዝ። አላሁ አክበር። ሪሻይ ትዋልዐ ያ ጀማዐት አልኸይር። ያ ረቢ ለቻነል ሃሽም ዮም ዓመት በስ ኼረ ለሀበና ኢንሻአላህ። ስምዑን አብ ሕሴን። እብ ጠራን ተአምሮ ማሚ? ወላሂ አነ በዲር እም ሕሴን ናይሽ እት ሕነ፣ ዐድ ፍላን አብ ጠራን ጣርነ ዮም እት ልብሎ እንሰምዕ ዐልነ። አነ ላኪን እብለ ነፍሼ በስ ሱዱፍዬ ኢኮን እም ሕሴን። አዜ አብ ሕሴን፣ እትለ ሕላትና አብ አክባር ማጽእ ሀለ። አለ አብ ሕሴን ሳዳት አለ። ሚት አብ አክባሬ፣ ሚት እንደ እሊ ገለ ፈሲሮ። አብ ሕሴን፣ ደለ እትለ ሕላትና በህለት ወገብአት እባሃ ኬን እስክ ካርጅ ክባባይ ገብእ ሌት። ካርጅ? አይወ፣ ካርጅ ገይስ ሌት። አይወ። ሰሚራ ወላትና ዐድ ፍላን ህዳይ ወደው፣ ወእተ ህዳዮም ፍላን ክእን ላብስ ዐላ፣ ወነብራሆም ጥዕም ዐለት፣ ወፍላን ክእን ቤላ፣ ወክእን ወዳ፣ ወክእን ሐላ፣ ክእን ጸብሐው፣ ወፍላን ክእን ሐላ፣ ኩሉ ኬን መጽአና ሀላ ትቤ። ጃለ ጀላል ከቦለ። ኩሉ በሲ ዐደ ንኢሹ ትግበእ ወዐባዩ ዐደ ክባባይ ገብእ ሀለ በሲ። ክል አካን እላ እብ ኮፎ ትገብእ ህሌት አምረተ ሌክንቲ። ያዕኒ እንደ ሰወረዎ፣ እንደ ሰወረዎ ከኬን ያዕኒ ዲበ ኔት፣ እተ ኔት ነድኦ ህለው በህለት ቱ። እቡ ቱ ለባጽሖም ሀለ እግል ከረ ሰሚረ። ስምዑን አብ ሕሴን፣ እሊ ኔት ወኑት ትቡሉ ህሌኩም፣ ህቱ ምን ፈረስ ሓሊ ሕዱግ ምኑ ገይድ። ፈረስ ሓልክ ሕዱግ፣ ፈረስ ሓልክ ሕዱግ በዐል ሚ ቱ እም ሕሴን? ፈረስ ሓልክ ሕዱግ በዐል ሴመ ኢኮን ምስል ኔት። ምን እሊ በል ወሸም ናይለ ዕንታትነ ረኤክዮ፣ ምኑ ገይድ። ምኑ ገይድ እም ሕሴን? አናመ ህዬ በስ ኖሱ ገለ ሳሚዕ ምኑ ዐልኮ እም ሕሴን። አዘ አወል ህቱ ለተጠውር ኔፍዓይ ቱ፣ ሰኒ ቱ። ውብ አከይ ገበይ ትነፈዐከ እቡ ምን ገብእ ህዬ፣ ብልዐክስ ዴራይ ቱ። አዳም ዓዳቱ ወታሪኩ ምን ለተአምር ዔብ ኢኮን እም ሕሴን። ላኪን አምዕላይ መንበሮ እምበል አምር ወእጃዘት ናይለ በዐሉ እሉ እንደ ሳውር ወዐልከ ያዕኒ ከዲብ ኔት ስቅለት እሊ ዔብ ወጀሪመት ቱ። አነ ያብ ሕሴን እትዐጀብ ህሌኮ። እሊ ኔት ትቡሉ ከፎ ሐቶ ዶል ባጽሕ ሀላ? ትትፈከር ህሌኪ። አነ ህዬ ሚ እሸከክ ህሌኮ መስለኪ? ወእሊ ሸክዬ አባን ገብአ ምን ገብእ እም ሕሴን፣ እሊ ነፈር ለክም እነ ወደ ሀላ ኩሉ ረእሱ ያዕኒ ጣፋት እግል ልካይድ ኢኮን ሐር። እለ ህግያዬ በስ እግል ትዘኬራ ቱ። ናይ ሚ ሸክ ቱ? እሊ ሸኩም አብ ሕሴን፣ ክም እሊ ሸክ ናዬ ኢልግባእ። እንተ ህዬ ሚ ትሸከክ ህሌክ እም ሕሴን? አነ አብ ሕሴን፣ እሊ ሽቁል ጅኑን ቱ። አይወ። አዘ አብ ሕሴን ስምዑነ፣ አፎ ሰድቀት ኢነሐርቅ? ሰድቀት በስ ከላስ ሀጋይንክ ገጥ እም ሕሴን። ስምዒኒ እግል አስእለኪ። እሊ ሰድቀት ይሐዘ ወገሌ ይሐዘ ወአምር ጅኑን ኢኮን እም ሕሴን። እሊ በስ ያዕኒ እንደ ሰወረዎ እተ ኔት ሰቁሎ ህለው አምረት ህሌኪ። ሰድቆታት ኢለትሐዝዮ እሊ። ወመን እሸከክ ህሌኮ አነ እሊ ሃሽም ወልነ። የይኑ ጋረ ሃሽም እበ መቅደረቱ እግል ልውደዩ አብ ሕሴን እሊ። እሊ ሽቁል ጅኑን ትብለኩም ህሌነ፣ እለ ሰድቀትና በስ እለ ንሰድቅ አብ ሕሴን። ባይ ባይ፣ ሰድቀት ሆል እንክርክረ ምንኪ። እግል ትዴ ጋጣ ይህሌት በስ እብለከ ህሌኮ ይህሌት። ሐሬ የኒ ነተድለን ዲኮን እም ሕሴን። እሊ ሃሽም ወልነ ኖሱ ያዕኒ ምን ጅኑን በስ ያዕኒ ምን ዕቢ ምን ኢልብል ኢልንእሽ። ንእሽ ይመስለኒ። ኢትበሎ ሕሻኩም ኬን በሎ፣ ኢትበሎ፣ አስተግፍርላህ በሎ። ያ። አባይ ጅኑን ልግበእ ወሉ። አስተግፍርላህ አልዓዚም። ላኪን እንቲ ለመዋዲቱ አነ ረአይሐኒ ሀለው አብ ሕሴን። ዐመቶ፣ ሃሽም ጸግበ ወሕዱዱ ተዐዳ። እምበል እጃዘተን ወእጃዘት ሰበን፣ ስወር ናይ አንስ ዐቅድ ከፎ ነሽሩ? ህጅክ እንደ ተሃመለ ናይ ሰብ ዐባይ ሰውር ወነሽር። እሊ ጀሪመት ኢኮን። እብ ሰበቱ ሕነ ምስል አንሰ መትሓዳክ ነው ዐመቶ። ዝክር፣ አብሬ፣ ሕዳሌ፣ ህዳይ፣ ስመያት፣ አትማሳይ። አስክ ጸብሕ ወድራርመ ነሽሩ ሀለ ቤለው በሪድ። እለ ጀሪመት ኢኮን ዐመቶ፣ እለ ጀሪመት ኢኮን ዐመቶ። እብ እጃዘት ወረዳ ወርድዋን ምን ገብእ ላተ ምሽክለት ኢኮን፣ ዓዳትከ ወምጅተመዕከ አትአማር ኢልትአቤ። ላኪን እብ ስርቅ ለትገብእ ላተ ኩለ ጀሪመት ተ። እዘ ኖስ ዐመቶ ምና ስወር ናይ አንስና ወምና መናሰባትና ለአትዩ ለህለ ማል ሐዘወትና ሀባነ ምኑ ግን ይበሉ ብና። እሊ ዝክር ናይ ከሮቤ ሐዳር ወቤ ክሜል ወሆርያታት ናይ ከይዋ ውል አትማሳይ ወሌለ ናይክን ምኑ ያኒ ማል የም ኦለብ አተ ቤለው። ካስባ ምኑ ቤለው ዐመቶ። የብሌሎ ይካ። እትሊታት ምን ግሩሽ እግል ለሀቡ፣ እትሊ ላተ ግሩሽ ለህይቦ አለቡ። በስ በደል እብ አትሃማል ወእብ ቃሻሽ ወእብ ስርቅ ሰውር ላቱኒ፣ እብ ዋድሕ እብ እጃዘት ምን ሰውር ለሐይስ። አዳም ክም ሕድ ኢኮን፣ ስወር ለኢፈቴመ ሀለ። እሊ ኩሉ ዐመቶ፣ ክም መብደዓት ለዘብዩ ሀለ። እግል መታጀረት ወዴት እግል መታጀረት። አነ እግል ትርኢኒ ዐመቶ፣ እሊ ሃሽም ትማሜ፣ እብለ እዴ ኢዳሌኩም ምን ገብእ እግል ትርኢኒ ትበስ አነ። ኢፋልከ ሪሻይ ወልዬ፣ እንተ ጀሪመት ኢትትከሬ። ሕነ አቡሁ ቱ እንሸኬ፣ ወሐዳር ህዬ ከፎ ገበይ ክምሰል ለአጸበጡ ቃዊ ኢኮኒ። አዘ በስ ክበል ሐዳር ነስእ። ክበል ያለ። ሐዳር ንጊስ ትበ? አይወ ንጊስ። ሀለ ተሐይስ ዐመቶ። አይወ። ከእለ ምን ገብእ ወቤ ሐዳር እተ ገሆት ናይ ዐመ አድም ለእትርኢ ሀልኮ ዘ። ከላስ ክበል በስ አናመ እንደ ግስከ ዮመተ ኩሉ ልእሉ ወደ ሀለ ሐተ በሐተ እግል አፍህሙቱ። መለይ ሪሻይ፣ ሪሻይ ወሊ፣ አወል እንተ ህዳእ ወሰብር ውደ ሳማነ ህሌከ። አናመ ያዕኒ እሊ ለምስል ከረ ክሜል መለሀይነ ወወሊታት ለወድዩ ከራለ ዝክር እሉ ናሽሩ ወጻዕኑ ክምሰል ሀለ ዲብ እሉ ትብል ህሌከ፣ አነ ከበር ባጽሒ ሀለ ሰማነ ህሌከ። አዘ ክመ ዳፍአት ለትብለ ለህሌት፣ እሊ ሕጻን እምበል እጃዘት ናይ ሰብኡ ለጽዕነ ሀለ ምን ገብእ፣ ቀልጥ ሀለ ወእኩይ ወደ ሀለ ሰማነ ህሌከ። ወእሊ ህዬ ዲብ ሐቅ ናይ ወድ አዳም አጅሐፎት ቱ በስ ዐዲል ክደ። አዘ አነ እሊ ሕጻን ሕዱዱ ከፎ ክም አጸብጦ ወከፎ ያኒ ገበዩ ክም አርእዮ በስ ያኒ እግል ሕዶጎ እግል አብሑቶ እብል ህሌኮ አነ። አቡ ሐዳር፣ አነ እብ ሰበብ መዋዲት ወልኩም ሃሽም እሲቼ እግል ሕደግ ቅሩብ አበጽሐኮ። ሱብሓነላህ። አዳም ሚ ነሽር ወሚ ኢነሽር እግል ፈርግ ቡ። ገሌሁ ዎሮት እሉ ናሽር ሀላ፣ ዲበ ኔት ናሽር ሀላ። መሳጢር ካስ ናይ አዳም ተ ቢሐደር። ናይ አዳም ካስ ዔብ። ክእነ እግል ልግበእ ኢለቡነ። እንቱም ለሰብ ለታብዕን ሄኒ እሊ ሕድጎ ዲመ በስ ተአትፋርሆ እቡ። ሰልመ ህዬ መስኪነት ሚ ወዴተካ ከትትበአሰ ህሌከ? ክመ ሕነ እንክህለኩም እንታይ ትክህሉነ? ዐመቶ፣ አነ ለስወር አብደ ኖሰ ሀበቱት አምሰልኮ፣ ከአፎ አጅዘት እግሉ ስወረ ክል እሊ ዲብ ኔት እግል ልንሸሩ እንዴ ቤልኮ መር ሓርቅ ዐልኮ። እተ ከመ በጽሐኮ ላኪን ለስወር አምበል እጃዘተ ምን ጀዋላ እብ እደ ኖሱ ከምሰል ነስአዩ አመርኮ። እተ አኮትኮ ምን አላ። ከባድ አነ ሓርቅ ዐመቶ። እለ በስ ጀሪመት ተሰነ ህሌከ። ላኪን ሕነ ዳኢመን፣ ዳኢመን ያ ሪሻይ ወልዬ፣ ምስዳር ሻፍገት እግል ንንሰእ አለብነ ኩሉ ረሱ። ሰምዐነ ህሌከ? እግል ነአክድ ወእስባታት እግል ንጥባጥ ዋጅባና። እስባታት እግል ንጥባጥ ሀለ እግልነ። ሰልፍ ለነፈር አዳም ለአክድ ወእስባታት እንደ ጠባጥከ ሐቆሁ ያዕኒ ተአከ ወተአሰኒ ሪሻይ። ሰምዐነ ህሌከ? አዜ አነ ለሕጻን እትሊ መዋዲቱ ሽሙይ እግል እትበአሱ ወበስ ያዕኒ ሐድጎን ኩሉ ረሱ። ሰምዐነ ህሌከ? ወእሊ ስወር ልእሉ ናሽር ሀለ ህዬ እግል ለአብጥሮ ክምሰል ቡ እግል አስሎቱ ወእግል ሐዝሮቱ። አቡየ ሐዳር፣ አቡየ ሐዳር ለትነሸረት ኢተአቀብልኒ ስወር ናይ እሲቼ ዲብ ዓለም ኩለ ትረአ እብለኩም ህሌኮ። እሊ እበ ለአቅብል እሊ፣ እበ ለአቅብል እሊ፣ እበ ለአቅብል። ሪሻይ ለአቅብል እሊ። ሚ ትብል ህሌከ ጣየቡከ? እኩይ ወረቢ እብያ ወዳም ላከ ህሌነ። ላኪን እንተ አዜ ህዳእ ሰብር ድቀብ ወኢየድመን። አነ ለሕጻን ያዕኒ ኖሼ ምስዳር እግል እንሰእ ቱ ቱ እብለከ ህሌኮ። ወለአኪት ህሌት ህዬ እግል አስንያ እግል ሐውልት አነ። ያው እሊ ሕጻን ኦሮት እንዴ ኢለአጀርም እቱ እሊ ሽቁል እሊ ሻቀ ሀላ ነአብጥሩ ምኑ። አይወ። ወእሊ ሓጃት እሉ ነሽር ሀለ ሄኒ እብ እጃዘት ናይ ሰብኡ እግል ልንሸሩ ክምሰል ቡ እንዴ አትገሴናሁ ነፍህሙ። በስ ህታተ ለገበይ፣ ለገበይ ሪሻይ ወልዬ እለ ዳፍአት ትብለ ለህሌተ ሰምዐነ ህሌከ፣ ሕነ ነፍህሞ ወኢልፍህም ምን ገብእ ሄኒ እት ብዕደት ጠሪቀት እበ ምሽክለት አለቡኒ በስ ሕነ እግል ንርአዮቱ ለናዩ። ስብሓን አላህ ቃድር። ያው አነ እሊ ያዕኒ እብዬ ልተልሀለ ሀለ እንዲኮን እብኩም ልተለየ ሀለ ግልዬ ለአክ ሀለ ግልዬ፣ ግልዬ ደሐን ቱ እግለ ርእዮት ሸቅሉ፣ እግለ ርእዮቱ ሸቅሉ። ከበስ አቡየ ሐዳር፣ አቡየ ሐዳር፣ እዘ እንቱም እየይ ትሕልፋ ትብሉነ ህሌኩም፣ ሕነ እኩም ኢነሐልፍ። አይወ። እግል ንታኬኩም ቱ። አይወ። ላኪን ሰኒ ዋዲነ ይሀላን። ሰኒ ዋዲ ሀለ፣ ባረከላ ፊኩም፣ ባረከላ ፊኩም፣ ጀዛኩም አላሁ ኸይር። እንቱም አፈይ ትትገሰው ወገለ ይሰትየው። ዳፈት ገለ ይሰትየው። ከላስ መዓል በኪት፣ መዓል በኪት። ወአነ ህዬ ኖሼ እግል ሕለሎቱ በስ ወግሉ መካይዱ ኖሼ ርእዩ ህሌኮ አነ ደሐንቱ፣ ደሐንቱ። መንኮር፣ ዐመልከ ትጥለም ለጅነ እሊ። በሊኒ ጁከ። ዐፍሽ ቤት ጀዲድ ኢዛቤኪ ምነ ግሩሽ ሃሽም ወልኪ? እስዋ ግሩሽ ሃሽም ተልበት ሃገያ ህሌክን አዋል። ሐልቶ፣ አምረት እንደ እንቲ ከም ኢአምረት ኢትግብእ ዲብነ ሰምዒኒ ህሌኪ፣ ሃሽም ወልኪ እግልነ ወእነ ለመስሎ እንደ አዝባ ግሩሽ በመጸካ ለማሚ። እንቲ ለአንስ፣ አነ ህገጊትክን ልትፈረግ እግልዬ ይሀላ። ሃሽም ወልዬ ህዬ ኮፎ አዳም ለእዘቤ። ሰልመ፣ ሰሚዐ ለከ ማ ሐቴ ተአምር ትትሃጌ? ወላሂ። ስምዒ ጁከት። ሃሽም ወልኪ፣ ደለት በሀለት ወገብአት እንደ ተሐበዐ ሰውራ ከእት ኔት ነሽራ ሀላ። ወምን ተለፎን ናይ ሰልመ ስወራ እንደ ሰርቀ በርዱ ነሽራ እግል ተአምሪ። ወህተ ወሪሻይ መጆብ ሕድጎ ባጽሓም ዐለው። ከእሊ ኩሉ እንቲ ደሊ ዋልዳይት እንቲ? አነ ዳልየት ይአነ። እሊ ኔት ትብላሁ ህሌክን ሄኒ፣ እሊ ተሃገ እቡ ወእሊ ሀድግ እቡ እሰምዐ ዐልኩ። ላኪን እምበል እጃዘት ሰቡ ከፎ ስወር ከሬ። ከረ ሰልመ ህይ አዋልድ ዘመን እንትን ማሚ። ስወርክን ምነ ምክራዩ እንደ ግስክን አፈ ኢነስአክናሁ። ሐልቼ ጁከት፣ እሊ ሽቅል እሊ ከም ኢተአሚሮ አምረት ህሌኮ፣ ህግያኪመ ትሽድ እግል ክሌት። ላኪን መወደዲት ወልኪ ላቱ ቃዌት እንቲ ይብለ። ሰኒ ተአሚሮ። አነ ወለቱዬ፣ አነ ሐተ ይአምር። ላኪን እም አማን ክምሰልሁ ወደ ሀለ ምን ገብእ፣ እለ ህግየ አነ አካና እግል አብጽሓቱ። ሰልመ ወትምኔት ህዬ ሐሩቀትክን ዲብዬ ኢተአፍግራሃ። ሐልቶ፣ አነ ርኤኪ ምን ጼዋዬ ለልዐበ ዲብዬ አለቡኒ። ሰበት ሃሽም ወልኪ፣ ሕነ ወራይት ሕድ ዲብ ዋጥራሙ ሌለ ዲብ አባይኪ ልብከ፣ አባይኪ ልብከ ሰልመ ወለቼ። ሰልመ ወለቼ ወለ አባይኪ ልብከ፣ ኢትብከ፣ ኢትብከይ። እሊ ሕጻን ህዬነ አነ አቡሁ እግል እስእል እቡ ቱ በስ። እስእል እቡ። ዋዲ ሀለ ምን ገብእ፣ አይወ። አነ በስ እግል አቡሁ እግል እስእል እቡ ቱ። ኢትብከይ አባይኪ ልብከ፣ ኬን አባይኪ ልብከ። ያከ ሼኮ ሱግ ትፍህመኒ ህሌካኒ። አነ ግሩሽከ ከልአከ ይህሌኮ፣ ላኪን ለቴለል ሰኒ ሀላን እብለከ ህሌኮ። ስማ፣ ስማ ሃሽም፣ ቴለል ልእከ ወልስኒ በስ አነ ግሩሸ ተህይበኒ፣ ሰምዐኒ ህሌከ? አነ ህይ እለ ቻነል ናይከ ክመ እትፋቅየትነ ሐዋድስ ወለ ገብአ ጋራት እንደ ሰወርኮ እግል ሀበከ ወእንተ ማሌ እግል ተህበኒ። አዜ በስ አቤ ህሌከ፣ ሀድረ በስ ግሩሸ ተህይበኒ። ይገአት ምን ገብእ እሊ ኩሉ ብሕቤ እትለ ቻነል እለ ትሄዴ ለዐልከ ኦቤ ሐዳር እግል እስእል ቱ። አርሃመ ክምሰል እሊ ናየ ረአይ ሰበት ብዲቡ፣ በስ ግድ እከትካቱ። አሃ፣ ጤልመት ወጤልመት። ጠይብ እንቱም ቱ ለአሰአልኩም ብዬ፣ ደሐን ሽቁልኩም ገርኤኩም ቱ፣ እግል ትርኤ ቱ ሼከሱ፣ እግል ትርኤ ቱ። ሃሽም፣ ሃሽም፣ ሕነ አስክ እተ ጣልማምከ ይህሌናን፣ ሰምዕ ሌከ፣ ላኪን ግረ አላ፣ ዕድዋንከ ክም ሕነ በስ ሕነ አምር፣ ሰላዲነ ሀብከነ ምን ገብእ ዕድዋንከ ሕነ። ሼከ ሱግ እንተ ኢትፍህምኒ፣ ምን እግል ሀበከ ተሐዜ ሌከ፣ ለግሩሽ እንደ ኬለት ለሳምን ግለኮ ዲብ አማም ዐለው። እዘ ላኪን ያኺ ከበር ከበር ኢወደ ሳምዕ ህሌኮ። እዘ ዐለይከ ለግፈል ምንዬ፣ ግፈል ምንዬ። እለ ሐዜከ ውደ እብለከ ህሌኮ። አምሺ ያኺ። ሚ ተ እንተ እለ? እንተ መጥሙስ፣ አዳም ያዕኒ ዓዳቱ ወታሪኩ ወቅየሙ እብ እጃዘት ወእንደ ፋጥነ ነሽር ወለተአምር እንዲኮኒ፣ እንደ ተሐበዐ አምዕላይ መንበሮ ናይ አዳም እሉ ይሳውር ወኢነሽር ግተአምር። እሊ ግተአምር እሊ ውደዲት ለእንተ ትወድዮ ህሌከ፣ እብ ቃኑን ጀሪመት ወእብ ቅያምነ ሄኒ ዔብ ቱ። ሼከ ሱግ ዲ ደሐን ያዕኒ ኢጸይእ ወኢቀዴ። እንተ ሄ ነጃት፣ ሚ ገአኪ ጣይ አቡኪ? ሚ ገአኪ ከክምእነ ዲብ እሊታት ወዐልኪ? ሓሎ፣ አነ ቀሼኒ። ክም ክሉ ቻነላት ናይ ዩትዩብ እብ ቃኑናይ ገበይ ወእጃዘት ለሸቄ ለአምስሌኒ ከሰድዮ ዐልኮ። ላኪን እንዴ ልፍሀመኒ ከላስ ከለጥኮ። ሳምሑን ሓሎ። ኦኬ ሐዳር አናማ። እት አምዕላይ መንበሮ ለሐስል ሓጃት ወለጀሬ፣ ያኒ ለለአስሕቅ ወለለአትሐዝን፣ ለለአበኬ ወለለአትፋጌዕ እሉ ሰውር ወሀበኒ ወአነ ናይካተ እግል ሀበከ ቤሌኒ። ወሰውር ወህይበ ዐልኮ። እስክ አዜ ላኪን ምኑ ለነሰእኮ ማል ሐበት አለብዬኒ። ወአናመ ያኒ እት ጀረይመት ለከረ እሊታት ስወር ብዙሕ ስዉር ይአነ። እንተ ዝቡይ እብ ከብዱ ሓጃት ያኒ እምበል እጃዘት ናይ ሰቡ ከፎ ትሰውሮ ወተህይቦ ቱ። እንተ ኖሱ ያኒ ምኑ ኢተሐይስ፣ ክልኢትኩም ምን ሕድ ኢተሐይሶ እንቱም። ላይከ ምን ለኢለሐይስ አለብኩም፣ መጣሚስ እንቱም። ጅባ፣ አነ አወል ቻናል ናዬ ናይ መፋጅአት አው አዳም ለይጸበረዩ ያኒ ጋራት ለከሩ ዲበ እግል ኢደ ጀረብኮ። ወጠብዐን ተማም ጌሰት እግልዬ ወቅቡልየት ረክበት ወአዳም ረአያ። ላኪን እዘ ዶል ለእተይ ንርከብ ምነ እምቤላተ በስ ሓስድ ጋን ሀለ። በልያ፣ እንተ ቻነል ዋዲ ህሌከ ምተናን። እሉ ኩሉ ረብሸት ምን ከላከ አዳም ኩሉ ያኒ ትረበሸ እብ ሰበትከ ሚ ዋዲ ህሌከ? ላመ ሀደፍነ ተ ዐለ አዳም በጭበጮት። አነ ቻነል ክምሰል ተናን እግል ኢደ ሓስብ ዐልኮ፣ ላኪን ሓስድ ገንሐ። ጀለ ጀላል ከቦ የው ባባ ሐዳስ ተ ለሰምዕ ህሌኮ አነ። ሚቱ ቻነል ክም ተናን ሚቱ እሊ? ተማም። ለቻናል ናየ ጠብዐን ክምሰለ ቤለክም ናይ መፋጅአት ተ ለሓስበ ለዐልኮ። ወክምሰለ ተናን ያኒ ምእታይ ሙፍጋር ለኢተሐግል ወምን ረዪም ለልትረአ እግል ኢደ ሐዜ ዐልኮ። ላኪን እበየ ከን። እሊ ናይከ ቻነል ሊገብአ ተናን ቱ። ወተናን ህዬ እግል ኩሉ ረብሽ ወመስለሐት አለቡኒ። ወእሊ ናይካመ እግል ኩሉ ሰበት ረበሸ ተናን ቱ። ሀደፍ መሕበራይ ወሳኢል ህዬ ስርቅ ወትሐቅ ናይ አዳም አጅሐፎት እንዴ ኢገብእ፣ ወጠንየቱ ወታሪኩ ወዓዳቱ ለአተአምር ወነሽር እቱ አዳም። ይበ ረብሸት ሌጠ ኢኮኒኒ። እለ ቻናል ናዬ አዳም ብዞሕ ሸከ እበ። ወእተ ክምሰልሁመ ብዞሕ ኢፋሎታይ ለቃረአይ መጽአ። አናመ እነ ሽየ ዶልዶል ቀልጥ ዐልኮ፣ ለክሊባት ወፍልም ነስአኮ ምኖም ጀማዐት ግሩሾም ኢደፈዕክዎም። ወእብሊ ሰበብ እሊ ኩሉ እንዴ ትካመረ ዲብዬ እነ ግድም እለ አነ ማለ ቻናልከ ትገፈለት ቤለውኒ። ወአነ ዲብ ከሳይር ከሬኮ። እሉ ኩለ ሸቄኩ ባሕ ፈገርኮ ዴን እንዲ ተረፍኮ ያ ጀማዐት። ሰኒ ገአከ፣ ሰኒ ገአከ። አነ እግል ተአምር ኦሮት ምነ ለቻናልከ እግል ልትገፈል ለሸቀው አነ። አርሃ ዲብ ወክድ ሰኒ ወአጊድ ሰበት አሰሌኒ፣ ለዐል ወተሐት ስዔነ ወግፎ ለእምበ ወትገፈለት ምንከ። አዘ ብረን፣ ቄር ቃኑን ድድ ዓዳቱ ወቅየሙ ወትሐቅ ናይ አዳም ለላጅሕፍ ህዬ፣ ካኑን ቃኑን ቃሙዶ ክም እለ ናይከ። አዘ ለተናን ናይለ ቻነልኩም ሰልሲትኩም ምስሉ እንደ ገአኩም ትናሽዑ። ተአምር ህሌከ? ወእንተ ሃሽም ህዬ ለዴንከ ትዳፌዕ፣ ወዴንከ ኢደፈዕከ ምን ገብእ ህዬ ትሰጀን። ወደሐንከ ወሰላመትከ። ሓሎ፣ አነ ዳልየት ይዐልኮ። አነ እብ ገበይ ቃኑን ክሊብ አምጸእኮ እግሉ። ወስክ አዜ ህዬ ማል ዳፍዖም ይህላኒ። ያ ጀማዐት አልኬር፣ አናመ በስ ሐተ እንዴ ኢደሌ፣ ያኒ እት አምዕላይ መንበሮ ናይ በኒ አደም ልግበእ ወሐይዋን ለጀሬት ወለ ሐስለት እለ እንዴ ሰወርኮ ሀይበ ዐልኮ። ላኪን ምን እለ ለአዜ ትቡለ ለህሌኩም ዐባይ ድራሰት ሰበት ናሰሌኩ ግረ እለ ምን እሊ ሽቁል እሊ እዴ ረፍዐኮ እምበል እጃዘት አይ አዳም ሱረት እግል ይሀቡ። ጀለ ጀላልከ ሞላዬ። እለ ጀማዐትከ ዲ ያኒ ሕነ ከለጥነ ውጡ አክለጤነ ልብሎ ህለው። እንተ ህዬ እግልሚ ትደምዕ ይህሌከ? ቀለጥከ በምነ ቀለጥከ ትሰያሕ ሚ ኢፋልከ? ይባ። አናመ ኩሉ አቅላጨ ፈሚኒ። ቀለጥ ናዬ እነ ቻናል አፍግሮቼ አውድየቼ እንዴ ኢገብእ፣ እስሉብ መትነፍዖቼ ሰበት አኪኮቱ። ግረ እለ ላኪን ኢትደገም ንሳምሑኒ በስ። ከስምዑኒ ከማ፣ የአምር ምን መስኡልየት ናይ ቃኑን ኢለአፈግር ኩሉ ረእሱ። ወግለት ለአምር ለለአኬ ኢሳሜሕ። አዘ እንቱም ኖስኩም ተአምሮ፣ ወእንተ ህዬ ወሰመ ንጠር ወእርስ ጠር ለአዳም ኩሉ ማሉ እግል ተሀቦቱ ወኢሰረረተ ህዬ ክም ትሰጀን እግል ተአምር ብከ። ወደሐንኩም ወሰላመትኩም። ዬ። የው። ሚ ዳነ? ከም? ሕነ በርሌ። ማልና ባና በስ ሕና። ማልና በስ ሕና።